ହେଇଛି ମରି। ମୋ କଥା ଶୁଣ, ଚାଲ, ତୁ ଦେଖ, ସେ ପିଲାଟି ତୋ ପେଟରେ ବର୍ତ୍ତିତ ଜନ୍ମ ହବ, ବଡ ହବ, ସେ ତା ବାପର ପରିଚୟ ମାଗିବ। ଆଉ ତା ବାପର ପରିଚୟ ନ ମାଗି ସେ ତୋତେ ଘୃଣା କରିବ। ମୋ କହିବା କଥା, ହେ ଜାରକୁଣ୍ଡ ସତରେ ସ୍ୱୟଂକୁ ଚାଲ, ତୁ ନଷ୍ଟ କରିଦେବୁ, ଚାଲ। ନାଇଁ, ନାଇଁ, ନାଇଁ ନାନୀ, ମୋର ପିଲାକେ ମାରବାର ଲାଗି ନାଇଁ ଚାହେଁ ବାବା। ଝୁମୁରି, ମୋ କଥା ଟିକେ ଶୁଣ, ଶୁଣ। ଏ ସମାଜ ତୋ ପିଲାକୁ ଯଦି ଗ୍ରହଣ ନ କଲା, ତାହେଲେ ସେ ସମାଜ କହିବ ସେ ଗୋଟେ ନଷ୍ଟ ଚରିତ୍ର ଜାରଜ ଛୁଆ। ସେତେବେଳେ ସେ ସମାଜରେ ନୃତ୍ୟ କଳାକାର ଠିଆ ହେଇବ। ନାଇଁ ଗୋ ନାନୀ, ମୁଇଁ କେବେ ତାହାକେ ହେନ୍ତା ହେବାର୍କେ ନାଇଁ ଦିଏଁ। ମୋର ପିଲା ପାଠ ପଢବା, ମନୁଷ ହବା, ମତେ ମା ବୋଲି ଡାକବା। କେ କାହାର ମା? କେ କାହାର ବାପା? ଏ ଅଭିନୟ ଜୀବନରେ ଏସବୁ କଳ୍ପନା ଶୋଭା ପାଏନି ଝୁମୁରି। ଯା, ଚନ୍ଦନ ସହିତ ଯାଇ ହସ୍ପିଟାଲକୁ ସେ ଛୁଆଟାକୁ ନଷ୍ଟ କରିଦେ। କେନ୍ତା କଥା କହୁଛ ତମେ ମାନେ? ମୋ ମା ହେଇକରି କେନ୍ତା କରି ମୋର ପିଲାକେ ମୁଇଁ ମାରମି? କାହିଁକି ମାରି ପାରିବୁନି? କାଲି ସକାଳେ ତୋ ପେଟରୁ ବଢୁଥିବା ଛୁଆଟା ଯଦି ଜନ୍ମ ହୁଏ, ଏ ସମାଜ ବାଲେ ତୋତେ ଯଦି ପଚାରିବେ, ସେ ଛୁଆର ବାପା କିଏ? କହ ଝୁମୁରି, କହ। କହ ଝୁମୁରି, ସେ ଛୁଆର ବାପା କିଏ? କହ ଝୁମୁରି। ସେ ଛୁଆର ବାପା କିଏ ଅଛି? ଆରେ କହୁନୁ କାହିଁକି? କହ ଝୁମୁରି, କହ। ମୁଁ। ଆମର ଇଆଡ଼େ ନଙ୍ଗଳା ହେବାର ଅଛି, ବାକି କଥା କିଛି ନାଇଁ। ଏ ଝୁମୁରିର ସ୍ୱାମୀ। କଣ ହେଲା? ଏ ଡକ୍ଟର ସ୍ୱାମୀ ପାଇ ଝୁମୁରି ହେଲେ କୋଉ ପର୍ତ୍ୟ ପର୍ତ୍ୟ ନ ଗୋଟେ ଆତ୍ମହତ୍ୟା କରୁଥିଲା। ନାଇଁ, ମାନେ, ଛାଡ଼ନ୍ତୁ ସେ ମୋ ଘରେ କଥା। ମୁଁ ବି ଆସିଛି ମୋ ସ୍ତ୍ରୀ ଝୁମୁରିକୁ ମୋ ସାଥିରେ ନେଇଯିବା ପାଇଁ। ସେ କଥା ଆମେ କହିପାରିବୁନି। ଯଦି ତାର ଇଚ୍ଛା ଅଛି, ସେ ଯାଇପାରେ। ଏ ଝୁମୁରି, ସେ ପଛ କଥା ସବୁ ଭୁଲି ଯା। ସେଦିନ ଭୁଲ ପାଇଁ ମୁଁ ତୋତେ ଆଜି ହାତ ଯୋଡ଼ୁଛି ଲୋ। କହ ଝୁମୁରି, ତୁ ମୋ ସହିତ ଚାଲ। ହେଲେ ବାବୁ, ଦଦା କାଳେ ମତେ ଘର ଭିତରେ କେହି ଢୁକେଇବେ? ନା, ଘରକୁ ଯିବା ଦରକାର ନାହିଁ। ତୋ ପିଲା ଜନ୍ମ ହେବା ପର୍ଯ୍ୟନ୍ତ ତୁ ରହିବୁ ମୋରି ନର୍ସିଂ ହୋମରେ। ପ୍ରଥମେ ତୋ ପିଲାର ବ୍ୟବସ୍ଥା, ତାପରେ ଅନ୍ୟ କଥା। କହ ଝୁମୁରି, ତୁ ମୋ ସାଥିରେ ଯିବୁ ନା ନାଇଁ? ଯିମି ବାବୁ, ତୁଇ ଯେତେବେଳେ ମତେ ଫିରେଇ ନବାର ଲାଗି ଆଇଛୁ, ମୁଇଁ କାଣା ତତେ ମନା କରିପାରିମି? ଯିମି ବାବୁ, ତୋର ସାଙ୍ଗେ ମୁଇଁ ଯିମି। ତାହେଲେ ଚାଲ ଝୁମୁରି। ପଲେଇଗଲା, ପଲେଇଗଲା, ପଲେଇଗଲା। ଆରେ ତାହାକେ ଟିକେ ଅଟକ ରେ। ଆରେ ଅଟକ ତାହାକେ ଟିକେ। ନାଇଁ ହେଲେ ସେ ମରିଯିବା। ମରିଯିବା ସେ। ମରିଯିବା। ରାବଣ! ଅସୁର ରାବଣ ତାର ବାଟକେ ଜଗି କରି ବସିଛେ। ତାହାକେ ଦେଖଲା ମାତ୍ରକେ ମାରି ପକାବା, ମାରି ପକାବା ତାହାକେ। ଝୁମୁରି! ଏ ନନି, ଇ ତୋର ବୁଢ଼ା ବାପର ଡାକ ଶୁନିକରି ମୋର ପାଖକେ ତୁଇ ଚାଲି ଆ। ଚାଲି ଆ ତୁଇ, ଚାଲି ଆ। ବରକାବା! କେ ତୁଇ? କିଏ ଆଉ ତୁଇ? ତୁଇ କାହେଲା ଯେ ମତେ ବଡ଼ଖା ବା ବୋଲିକରି ଡାକୁଛୁ? କିଏ ଆଉ ତୁଇ? ଏ ବଡ଼ଖା ବା, ତୁଇ କାଣା ମତେ ଚିହ୍ନି ନାଇଁ ପାରବାର୍? ମୁଇଁ ପରେ ତୋର ପୁତୁରା ନାରୁଆ। କାଁ ବୋଇଲୁ? କାଁ ବୋଇଲୁ ତୁଇ? ତୁଇ ପୁତ୍ରା, ମୋର ପୁତ୍ରା, ମୋର ପୁତ୍ରା, ତୁଇ। ତୁଇ କାଁ ହେଲା ଯେ ମୋର ପୁତ୍ରା ହେବୁ ବୋ? ତୁଇ କାଁ ହେଲା ଯେ ମୋର ପୁତ୍ରା ହେଇଯିବୁ? ହେ ଛୁଛାଟା। ଏ ବଡ଼କା ବା, ଏ ବଡ଼କା ବା, ତୁଇ କାଣା ମତେ ଚିହ୍ନି ନାଇଁ ପାରବାର ବୋ? ତୋର ଦୁଇ ଆଁଖଟା ମତେ ଶାସନ କରି କହୁଥିଲା, ଏ ନାନୁ, ଖେଲ କୁଦ ଛାଡ଼ି କରି ବେଗ ମୁନା ଧରି ସ୍କୁଲକେ ଯା। ତୋର ଦୁଇ ହାତ ମତେ ସାତ ପ୍ରକାର କହି ଦଉଥିଲା ବୋ ବଡ଼କା ବା। ଏ ବଡ଼କା ବା, ତୋର କାଣା କିଛି ବଳେ ରେ ବାବା? ତୋରି ପିଠି ଥି ବସି କରି ମୁଇଁ ଆଗର ସାରା ବୁଲୁଥିଲି। ତୋର କାଣା କିଛି ମନେ ନାଇଁ ପଡ଼ବାର ବୋ? ତୋର କାଣା କିଛି ମନେ ନାଇଁ ପଡ଼ବାର? ନାଇଁ, ନାଇଁ ବୋ, ମୋର୍ କିଛି ମନେ ନାଇଁ ପଡ଼ବାର, କିଛି ମନେ ନାଇଁ ପଡ଼ବାର ମୋର୍। ଏ, ତୁଇ ଜାନିଛୁ, ଜାନିଛୁ ତୁଇ? ମୁଇଁ ପରେ ମୋର୍ ନନୀକେ ଖୋଜୁଛେଁ। ତାକେ ଯେତେ ଖୋଜଲେ ବି ନାଇଁ ପାଏବାର୍, ନାଇଁ ପାଏବାର୍ ତାକେ, ନାଇଁ ପାଏବାର୍। ଏଇ, ତୁଇ ମତେ ଏଠାନୁ ଯିବାର୍ କେ ଦେ କହୁଛେଁ, ଯିବାର୍ କେ ଦେ, ଯିବାର୍ କେ ଦେ ମତେ ଏଠାନୁ ତୁଇ। ଝୁମୁରି! ଏ ନନୀ ଝୁମୁରି! ଆରେ ତୁଇ କେନ୍ ଠାନେ ଅଛୁ ବୋଲୁଛେଁ? ଏ ଦେଖ ତ, ନୀଲ ଆକାଶେ କଳାହାଣ୍ଡିଆ ବାଦଲଟା ପୁରା ଘୋଟି ଆସଲାନ। କେତେ ଯେ ବର୍ଷିବା, ତାର କିଛି ଠିକ୍ ଠିକନା ନାଇନ। ଏ ନନୀ, ତୋରି ବୁଢ଼ା ବାପର ଡାକ୍ ଶୁନିକରି ମୋର୍ ପାଖକେ ତୁଇ ଚାଲି ଆ, ଚାଲି ଆ ତୁଇ, ଚାଲି ଆ। ଆରେ ଚନ୍ଦନା, ରହିବାକୁ କହ, ମୋ ବଡ଼ ବାବାକୁ ରହିବାକୁ କହ। ହେ ଠାକୁରେ, ଏ ଝୁମୁରି, ଏ ଝୁମୁରି ତାହେଲେ ମୋ ସୁନା ଭଉଣୀଟା। ଆଜି ମୁଁ ମୋ ସମସ୍ତଙ୍କୁ ଭାଇ ହରେଇ ଦେଲି ଲୋ ଚନ୍ଦନା। ଆଜି ମୁଁ ମୋ ସମସ୍ତଙ୍କୁ